လါမၢ်ၡ 25 သီနီၤ KNLA စုကီၢ်သူးသံ မၤန့ၢ်အီၤလၢဖျိစုခါနီၤ ကီၢ်ကရိၣ်ဝ့ၢ်ဒီးကီၢ်ဘ့ၣ်ဒုးယၤလၢနီၤအတၢ် စဒုးစယၤဖၢပၢ် Lion Vector သုးစဲးဘိးဘၣ်သ့ၣ်ယၤဝဲနီၤလီၤ။ သုးခီစၣ်သံ ယဲၢ်ဂၤ ဂီၤ 13 ဂၤနီၤ အဝဲသ့ၣ်အဂ့ၢ်ဒီးပူၤ 18 ဂၤ ဖီၣ်န့ၢ်ဝဲအသိး မၤန့ၢ်ဆူဝဲ 27 ခိၣ်ဒဲးအဂၤ ပသ့ၣ်ညါဘၣ်နီၤလီၤ။ ဖီၣ်န့ၢ်ပဆါလဖးယီၤမှဲ သုးစဲးဝဲလၢ NUG အီၤနီၤအတၢ် Lion Vector သုးစဲး လါမၢ်ၡ 26 သီနီၤ ဘိးဘၣ်သ့ၣ်ယၤထါဝဲနီၤလီၤ။ စဒုးစယၤအတၢ် စူဝဲဘၣ်ထဲအီၤ လၢဝဲပူၤ 4 ဂၤနီၤအဂၤ လၢဝဲပူၤသံအီၤ သ့ၣ်ယၤစဲးအတၢ် RFA ကွဲးထါဝဲနီၤလီၤ။ စးထီၣ်လၢ 24 သီနီၤ ကီၢ်ဘ့ၣ်တဝၢ်အနၢ်အီၤ လၢဝဲပူၤသံနီၤ စဲးဖးထၢၣ်ဃဲးဆၢနီၤအဂၤ ပသ့ၣ်ညါဘၣ်ဒဲးနီၤလီၤ။ လါမၢ်ၡ 25 သီနီၤ စဒုးစယၤကဲးဆၢအထီၣ် သုးခီစၣ်နီၤ လံဖျီကစၢ် ဃိဘျၢခွ့ခၣ်စူမ့ၢ်ဖီဂီၤ ခွ့လၢကစၢ်နီၤ 15 ဖျိနီၤအသိး လၢထံသုးကဘၢအမှဲ ခွ့ခၣ်စူလၢအဘျၢ 30 အဖၢခိၣ်ဒဲးအဂၤ ပသ့ၣ်ညါဘၣ်နီၤလီၤ။ မှဲမၤန့ၢ်ကီၢ်ဘ့ၣ် ဒုးယၤလၢစဒုးစယၤဖၢ ယိၤစုခၢၣ်ဒီးစဖီဖျ့သုး MLA ကလုာ်သုးစဲး ကၠါပျူၤသုးစဲး သုးထံဖၢသၢ ပျၢၤလွါသုးထံဖၢ Lion Vector သုးစဲး ယိၤစုခၢၣ်ဒီးအသၢ AD KNDO သုးခရၣ်ဃု drone သုးအဖု ကလုာ်သုးစဲးအဖၢလၢ drone သုးအဖုလဖး စီ Dragon drone အဖုဒဲး Alpha drone အဖုသံ စုကီၢ်ပာ်စၢ်နီၤအဂၤ ပသ့ၣ်ညါဘၣ်နီၤလီၤ။ စဒုးစယၤဘၢ သုးခီစၣ်နံၤယၤသံ ခွဲးလၢဆူဝဲ 23 ဂၤဂီၤ စပိထၢၣ်ပူၤသံကဂၤ နံၤယၤဘၣ်ထဲနီၤအတၢ် ယိၤစုခၢၣ်ဒီးဖီဖျ့ဂဲၤသုး MLA အီၤသ့ၣ်ညါဝဲအတၢ် DVB ကွဲးဆၢအသိး ပသ့ၣ်ညါဘၣ်နီၤလီၤ။ ဆၢအသိး ကီၢ်ကရိၣ် ကၠဲးတီၣ်ဝ့ၢ်အနၢ် သုးခီစၣ် မဲၢ်တြီသုးလၢယီၤမှဲ လါမၢ်ၡ 19 သီသးအိၣ် KNLA စုကီၢ်သူးသံ မၤန့ၢ်ဝဲဒဲးနီၤလီၤ။ UNOCHA စရၢ်အသိး ဖျိစုခၢၣ်နီၤဘၣ် စဒုးစယၤအတၢ် ပတတိၤတနၢ်ဖိအဂၤ န့ၢ်ကၢၢ်ဆဲးဆဲးအဝဲအတၢ် ပသ့ၣ်ညါဘၣ်နီၤလီၤ။